ကျွန်တော်တို့ကဒီနေ့ဆိုရင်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 
ဟောနာကျွန်းနော်နေနဲ့မော်ဘရမ်နော်နေဒီမှာလဲနေကြီးကြာတော့ပေါက်ွဲမုံကလူခနေရသိဆုံးပြီးကေဆေရောက်ကြတဲ့ရာရှိခါပါတယ်ကျောက်တုံနော်နေကကျေရောအောင်ရှော်ရီမုံကဆေလောက်စာသူတို့ဤတာဝန်ကနေနှုတ်ထွက်စာတောင်းလိုက်ကဲစာဇာခေါင်းပါလေရခိုင်ပင်နေကမုံနေငါခုမှာစိုက်ပေးဆောင်စခန်းတီဆောက်လုပ်ပြီးဖို့ပြင်းနေအစောရာကစီဆိုင်နေပါတယ်အဲ ဆိုင်ပိဆောင်စခန်တီကိုဘူးတီတော်မလို့နေရသေးတော်မလို့နေပုံနာကျွမ်းမလို့နေမောင်ဘရမ်လို့နေရောမှာဒေလာထက်မှာတေဆောက်ပြီးလောက်ဖို့လို့ရခိုင်ပြည်နယ်အစိုးရကပြော့ပါတယ်ကုန်ကြစရိတ်ကိုပြည်နယ်အစိုးရနဲ့ပြည်ထောင်စုအစိုးရတို့ပူးပေါင်းကြားခင်လောက်ဖို့လို့လဲဆိုပါတယ်ကျွန်တော်ကတော့ဒီတဲ့3ရက်တဲ့4ရက်လောက်အတွက်ဒီမှာစားဆောက်ဖို့တော့ဒါအခုတင်တာပြီးခဲ့ရပါနော်တင်တာပြီးတင်တာခေ
ဒီနေ့ကျွန်တော်တို့ဒီဆိုင်ဘေးရှောင်ကေစီရီးစ်စကင်ဒီတေဆောက်ပြီးဖို့မြို့နေတီထဲမှာဆိုင်ဘေးရှောင်ဦးရေသုံးထောင်ကျော်ရှိတဲ့ပေါ်ပေါ်စုပြီးတော့ရေလိုတော့ပြောရလာပြီ။သုံးဆက်ဖို့ပမာဏတော့လိုအပ်တဲ့ပုံမှာမူတည်ဖို့တင်အခုလောလောဆယ်ကတော့ပတ်ချက်ကဒီနယ်ကဝမ်ပီလီယံစိုက်ထုတ်မယ်လိုအပ်တာရှိလို့ရှိသေးဒီထောင်စုကိုချက်ပြီးတော့တောင်းဆိုလာမယ်ဆိုပြီးတော့ရေလိုတော့ဖြ
ကျောက်တော်မျိုးနေပါဝင်မှုမရှိပါကျောက်တော်မျိုးနေထင်မှာဝတ်တောင်ရောတောင်မွန်ကလာရောနဲ့ကင်းစောက်ရောဒီမှာစိုက်ပေးဆောင်စခင်ဒီရှိနေငယ်ဆိုဖိုက်ပါတယ်ရောမျိုးနေထေကစိုက်ပေးဆောင်ဒီစောကိုနေရဲကိုပြန်ငယ်ဖို့လို့တောင်ပြထားရတော့ကေဆရီစခင်တိဆောက်ပြီးဖို့မျိုးနေဒီထင်မှာရောမျိုးနေပါဝင်မှုမရှိခါစောလို့ရခိုင်ပြည်နယ်အစိုးရအဖွဲ့ကပြောပါတယ်ကျောက်တော်ကနေဖို့စီရင်ပြီးတဲ့အထက်မှာအင
ူးဆိုပြီးတော့ဖန်တာပြုထားတဲ့အခါမှာပါရပါတော့သူကပြန်ဖို့ဆိုပွဲပုံမျိုးပါတော့သူဒီစခန်းထဲမှာသူမနေနိုင်ဘူးဆိုတော့ဒါကြောင့်မို့လို့ရင်းကြောက်တော်စခန်းကိုကျွန်တော်တို့မဆောက်ဖြစ်တာကြောက်တော်နိုးနေဝတ်တောင်းဆိုင်ပေးဆောင်စခန်းကဒေါ်မာလာဦးကအခုပိုင်းအခရီးအနေမှာနင်ရဲကိုလုံးဝပြင်နိုင်ဖို့မဟုတ်သေးရတဲ့အတော့ကြောက်တော်မျိုးနဲ့မှာသူရိုတီအတော်ဆိုင်ပိဆောင်စခင်တေဆောက်ပီစီရှင်ရေလို့ပြောပါရယ်ကိုပါမပြင်ဖို့ဒီချိန်တော့လုံးဝမရှိပါရေကေကိုပါမပြင်ဖို့ဒီချိန်မဟုတ်ပေတဲ့အေနီရာမနီပကြောအချိန်တော့ချီရေရေကေအေနီရာမနီတော့ပင်ချာစီကလည်းတော့နေထိုင်ဖို့လိုနေပါရေကေဟိုမှာလည်းတော့နေရလဲအဆောင်ပေးတိလို့ဆိုတဲ့အခုငရိုးကြရန်ကောင်းထားတဲ့တင်ကတိကိုတနေရတနေရမှာတစ်ခေါက်ချေလို့ရေဖောင်းခိုင်းနေနေရတစ်ခေါက်ချေလို့တို့ဟန်ကင်မရာလာတို့တစ်ခေါက်လို့ချေလို့လာလို့ကိုပကြောတော့အချိန်တော့ရှိပါရယ်ရခိုင်ပြည်နယ်ထေကပူစီတောင်ရစေးတောင်ပုံနာကျွန်းကြောက်တော်မရဦးနဲ့မွန်ဘရမ်ရုံးတွေမှာတိုက်ပွဲတီပလွန်ထန်နေရတဲ့အတော့စိုက်ပစ်ဆောင်ဦးရေငါဆောင်လောက်အထိရှိနေပြန်ဖိုက်ပါရယ်ကျွန်တော်မယ်ယူကျော်ပါရခိုင်ပြည်နယ်မှာမိခရယ်နိုင်ကစိုက်ပျိုးစရဲရှိငွေပြန်ဆဲဖို့ကြံရှိနေရလေသမထောင်ခနဲ့ရကျော်ထေကတချိုးကိုအမုံမွားအရေးယူထားတယ်လို့စိုက်တွေမှာရှိရမြန်မာလေယာဖွင့်ဖရဲပင်ကပြောပါရယ်ဒီလေသမားကတော့ဒရာဆွေးဆိုတော့ဘရောကသူ့ကိုဟိုတော့ခါတော့ရှင်လို့ဆွေးဆိုမှာသူဥပဒေလိုက်တာကိုအားနေတော့သူ့ကိုပညာပြီးတင်းမဲ့လာတော့ပေါ်တာဖြစ်တယ်ဒါဆိုရင်ဒီကြောက်တို့မို့နေမှာတို့လူစင်းနှစ်ယောက်ကိုစားပြီးကြရေစခန်းမှာ FIR ဖွင့်ထားတယ်ဒီမို့နေမှာဆိုကလေးဦးကိုရေစခန်းမှာနေပြီးကြ FIR ဖွင့်ဖို့တော့အကောက်ကောက်ဆိုချီဒါစားလို့စင်ပါအနေနဲ့လို့ဆိုပေါ့နော်ရခိုင်ပြည်နယ်ထဲကလေသမားတစ်သိန်းတစ်သောင်းကျော်ကိုမိခရီနိုင်ကစိုက်ပျိုးစရိတ်ရှင်းငွေဆိုင်စီလေးဘီလီယံလောက်ထုတ်ရှိခဲ့ကြလေလေသမားတထောင်ခနိုင်ရာကျော်ရှင်းငွေပရင်ဆယ်ဘိုးကျင်းနေသည်ဆိုပါလေသမားတိဖာကပရိုဆိုကသူလိုလေရှင်းငွေတီကိုအချိန်မှန်ပရင်ဆယ်ရှင်ခဲ့ကလေးရာစီဦးတူဆိုဝမုန်တန်လုံစာရှာပေါမုန်တန်နဲ့ဇရိစကားတီဇီမရွန်တာမုန်တန်ဒီဘောင်လေယာလုံမဲခွန်မှာအရှုံးပေါ်ရတော့ရှင်းငွေတီကိုအချိန်မှန်ပရင်မဆဲနိုင်ခဲ့သောလို့ဆိုပါရယ်မရှိငွေနဲ့ပတ်သက်ပြီးအခဲခဲကားတော့ကဘိုင်သိနန်တီအထွေမကုန်းခါရာစီဦးတူမမန်ခါဆိုကသိနန်တီမကုန်းခါကသိနေမရုံးရခဲ့ထွက်တိုးဒီနေခခဲ့အစိုးရကိုငွေဆဲဖို့ကခက်ခဲတိရှိလာတယ်။အဲအတူမျောမျောနဲ့သူ၎င်းရှိရတဲ့လူကညီမကြီးအစိုးရကိုဆဲရတယ်။အဲရရှိတိမှာဘယ်နိုင်လာလားဆိုတိရှိ။အလုကမလေးထားလို့မရ။အေးအလုထားလို့ရအလုကမလေးပြီးမကြီးမတန်ကျဆက်ပြီးရ။မ
ဟုတ်မယ်သူကကသူ့စိတ်စကားစားဦးဒီကကကျွန်တော်ဒေတာမှာကြာခါဆောင်းနိုင်တဲ့ချုပ်ပိမဟာဆောင်းနိုင်တဲ့နေမနကမ်လို့ကုခမ်လို့ဘဘဝလီပြောလို့လောက်ဖို့လူရမဟိလောက်ဖို့ချီမလို့ရလောက်လို့မရဆုံးနဲ့ကုစနဲ့မစီလေးဒီမှာရှုပ်ကိုပဲဒီနိုင်မှာလေရခိုင်ပြည်နယ်ထိပ်ကလေသမားတီကိုစိုက်ပျိုးစရိတ်ရှင်ွေကျဲဆိုင်စီလီဘီလီယံကိုမြန်မာလျောက်ဖွံ့ဖြိုးရေးဘင်္ဂါထုတ်ရှိပြီးနေတဲ့
브리 브랜드 세계 보고래 마말리아 펜플루리 뱅아 타이트웬 타바레 저는 메인이죠 봐. 봉나절로네네 마브람로네디마 레네기제 자라 파괴 문그라 루크나야 티송브리게 세아우조 데라라 시카바레. 봉나절로네 그네메지로 티고 즈왈랑가라니 냐자바이가 라나크리 자라 파괴 문그라 အသာလေးစီကျော်ရီဒေသခံတယောက်စီဆုံးပြီးကမင်းသားစုသုံးယောက်တန်ရာအပရွန်ထင်ရာရှိခါပါတယ်တန်ရာရသူဒီဇောပုံနာကျွန်းစီလုံးနဲ့စိုက်တွေ့စီလုံးမှာစီကူသာမုန်ခံယူနေရပါတယ်မွန်ဘရမ်နိုနေစပရာချီရောမာလေးဇွန်လ3ရက်နေ့ညစာနန္နာရီလောက်မှာရောသာတိခိုလုံနေရေဖုန်ကြီးကြောင့်ထေကိုလာနာခရစ်ဂျာရောက်ပောက်ခွေးခါရီအတော်လူခရောက်စီဆုံးပြီးကရှာယောက်တန်ရာရာရှိခါပါတယ်တန်ရာရသူဒီဇောမွန်ဘရမ်စီလုံးနဲ့စ
Sabata Jiro Prison Priory Nama, Mombram Rutane, Ni Jiro Digo, Sibishong Lagate Ludizo, Lashima, Song Tong Lau Praila Velule, Arepa Lumo of Pay City Ne, Dida Kendiga Probare. Kapu for my ma. No way, Pediga, Lenin, and Bibalo, Maru, Apunjo, Jalu, Vieti, Bell, Pegabai. Ibanguza, Ramalito Ludin, the only the money, what I am lay. เจ้าตุ่มรุ่นเนี่ยก็เจ้าเราเอาโชว์เรมงาเสียแล้วจ้ะตัวอีเจ้าเองอันนี้นอกเท่าจากต่างเลยแกไปเจ้าตุ่มรุ่นเนี่ยก็เจ้าเราเอาโชว์เรมงาเสียแล้วจ้ะตัวอีรองทูดีเนี่ยแต่ใจดุดีกว่าจวนลาลีเรนิงาเราเนี่ยเฉยๆเอาโชว์เรมยุ่งกว่าลาเราเอ็นแฮมบิเก้นอกเท่าจากต่างหากแกจะไปไปเจ้าตุ่มรุ่นเนี่ยช่วยไปเจ้าเราเต่าเองแค่อุติส่วนเนี่ยมาได้เราเจ้าเราเอาโชว์เรม อุ่นตึงจรวดก็เต็มดูกะเพื่อนสิโคสังลาบิเกจ้าตุ่มรุ่มมาริสเข้ามาจวนล้านเรนิงาอามุฟ้องช่องหนองทาวาเร่จากรูปเพื่อนสิทาริสุจากอดีตจามติยาเต้ไปตัวดีก็เปลี่ยนแปลงไปเกะตาเวงานินนกทวีลาโบโลเล่นกทวีซาตังไลเกะเจจ้าเราเอาโชว์เรมูดีกาสบาร์เร่เด็กไอซานเอเปเดบิเกจ้าตุ่มรุ่นเนี่ยที่เราเอาโชว์เรมูยุ่งก็เสด็จเกลเสด็จลมนะคะบ้า ไปขายเพื่อวารีล้านเศษเชื้อเรนิงาเลยเราอุ้มรุ่นเองก็เจ้าเราเอาโชว์เรมูดีลาเบสเซเวปุโรนี่ใช่ไหมเจ้าเราเอาโชว์เรมูตโชโกเรดเดอร์เวก้าตะคุลิมบรูเบวันเราเพื่อสิลขายเรื่อยด้วยเราอุ้มรุ่นเองก็เจ้าเราเอาโชว์เรมูตราโจนูทเวซาตังรีเพย์เวเพย์ปัวขายไปเราขายลุงเดียร์ดีสองช่วงได้หนาเนี่ยความเรียร์ราชิโอในเงินเรียร์สองเรียร์ลาโบโลเราขายเบียดาปาร์ตี้อุกท่าอัตัยอุตัดหันลากาโปรไป ปฏิทินก็จะได้มาปูปริกเองเขาชิการีมอนังการีปงปงมอนังการีเขาชิการีเขียนได้ปูปริกเองอากงเลยปฏิทินเลยให้ปลอดเราจะรู้ยังรู้ว่าแบบปูปริกปฏิทินลงงานจะได้ชิบาร์เลยยังลงงานจะลงงานจะลงงานจะได้ดูยังเขาลงเลยเขียนได้ปูปริกเองปูปริกเองก็เหมือนข้าวจังดีกว่ายังส่งแผ่นที่เอาไว้ไปยังไปแผ่นที่ในกรรมจะรู้ใครเลี้ยงดีในนั้นส่งส่งดี อ่างเงินดีราชีของตัวนั่งเงินดีละลบปูปีกีลบกันสมมติดูอาทิตย์ปีกีลบกันสมโนไปบ้างราคาเอ็มยูดาปาร์ตี้ดูดีอากรีนีลาเคงโก้ไซต์เดียมาเมลาซงเซรานิงานิสเวลาตรานิงที่ซงรักกระปุโดคาสวะนิลาเคมาปาร์ตี้โอกระทะอับบาวงปาร์ตี้โบโฮอโลอมุงสังกอมติดีโกเล่อาศัยเป็นลูริเชคาเกเดป้า Pati Muwada Rira Risuri Committee Gole Pizzi Kagepare, Egle Dauta Imawa Bawa, Pati Gani No Talkon Tontari Ludigo, No Talkon Prumapru Sore Kexago, Sune Kaso Machi Lule, Pati Okata Thai Utta Twin Laga Provare, Dauta Imo Kexaga, Dauta Imore, Agudorosi, Ma Akinima, Achinja Kenyazo, Pogodio Piper, Ego, Achinja Kenyari, Pogodio Piper, Dogo. Nanti terawam parti-parti gama, parti wong pray, lakukan taro, mana yang akan ini?
nengai badi mian mian bolong aku ubudi mian, siwi tu pakai. Rakan yang muda badi so, ayong a doktor ini mau usang re, rakan yang terasa mian tu dari badi ne, ui tau usang re, rakan demokrasi pesu badi ro, nanti sila ku nai mah kubang pesi tari badi pakai re, nanti sila ku nai arau mah, badi gaw sang di supporta kuele mung pakai bos organe, badi naku bang se mung piat pri brige. Lutu ini wujud mungkin gule kening rari parti prepare. Rakan muda parti zon natau nasi rigaupi ma. Rakan bini tega. Rakan usang parti. Rakan demokrasi pesisau parti luna dulu. Perancai mung pronten lanai rai dulu. Tungsen mudi sini bare. Cenau main coba. Agun langsung terdah terbuka roka. Rakan bini tega. Tukar saya kebi ke syarikat kau re. Rora boleh do account Google berbagai semua. อันนี้สิราเลปุ่ยโลน้าเมย์ปีทอร์เรดีปุ่ยโกรักใครเป็นเรื่องเป็นเรื่องเลยเถอะรับเรื่องบางกลุ่มบอกจีรามาในสิ่งจังบ้านนี้สาวะเดี๋ยวปุ่ยมายอมรับเถอะลูกเรื่องเลยอพยพโอเน่เสียดีบ้างไม่เจ้เวสต์สั่งยามุ่งปงเจ้อันนี้มีเน่แค่นั้นกูโกรักมีอยู่เฉยบีเก้รักต้องเป็นเรื่องรำรำไปอพยพเลยสวยแบบมีอยู่แบบลาลาเล่เป็กเกดีปุ่ยจะคุยไปบ้าง เดี๋ยวไปก็นั่นแหละแต่เดี๋ยวปลุกเราเตะไปเก๋เดี๋ยวให้มาดูค่ะช่วงนั้นเราเนี่ยเรียนดีมาปลุกเราเข้าไปไปปัจจุบันเรามาเราจะไปงานรัฐดีซะเราไม่เอาไปงานรัฐดีบ่ก็สวยแบบมีแบบลาลาเกล้าไปน่าตัวเรามาดูค่ะเราไม่เอาไปงานรัฐดีซะเราต้องไปงานรัฐดีบ่ก็เป็นอะไรลาลาเกล้าไปอากูไปมุมจากค่ะเลี้ยงลงเงี้ยของกูมองค่ะกูไม่ต้องซู้กูรัฐช่างช่าง แต่ยังกูแต่ยังใช้ของกลางนาเกอสุริรุเรชเน่เดี๋ยวไปก็ปลุกเราซาโลเล่เรามีเรื่องพาร์ติการ์ดไปนับไปเก๋ชิรุระใส่ละใจเดี๋ยวนี้ใครลงเอติโก้เลสังเกตช่องเรียดด้วยเล่เดี๋ยวไปก็ลัวซาโลสบายเราใครจะบอกว่าพี่จะรักกันเรื่องไปซะน้องนายดีมาเล่เซลล์อัตวันนี้พอดีไปบ่เร่เดี๋ยวเบ้จะรู้เรื่องจะดูหน้าหน้ากันต้องเซรีระใครสิจ้าเดี๋ยวมาบอกไปส่งข่าวไปเบ้ เดี๋ยวสิ่งก็ช่วยล้างเสียงข้างในงานในสับปีเก๋แต่ล่างในเนี่ยจะเป็นงานอะไรเสียงงานในเนี่ยแต่ล่างหลังในมอทาร์เบกในงานเสียงงานในมาปรุงเลือดทอลองปีลาบอลไปบ่เร่สามเดือนกี่ชั่วอาปีเก๋เต้ไม่พาร์ติโดนยิ่งก็มันมาอารมณ์ก็จะจุ่มยังกี่ต่างชีบ่เร่นัดเวทีนี้เดี๋ยวสิงหาเมล์เป็นเราส่งที่เก็บบ้านเม่